ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት ዱሉይ ለሀለ አክባር ከክመ ልሙድ ተፋሲል አክባር። ልእኮታት አሰናይ ዒድ ሕርየት ምን ለትፈናተው ሜርሐት ድወል ልተላሌ ህላ። ዒድ ሕርየት ኤረትርያ ዲብ ለትፈናተያ ድወል እብ ነያረት ልትዐየድ ሀላ። እስብዳልየት አፍዐበት ዲብ ከደማተ ዐቦት ክምሰል ርኤት ሸርሐ። ድወል ምውዳቅ ጸሓይ ዲብ ቀድየት ዩክሬን ውሕደት ክምሰል አለበን ርኢስ ቮሎዲሚር ዜለንስኪ አተአከበ። አሜሪካ ለጀመደቱ አምዋል አፍጋኒስታን ዲብ መጃል ዓፍየት እግል ልውዐል ሊከት ቀደመት። ቻይና ወሩስያ ናይ ሕበር ተድሪብ ዐስከሪ ዋድያ ክምሰል ህለያ አትአመረያ። ምን አርእስ አክባር ዲብ ተፋሲሉ። ሜርሐት ድወል ኢትዮጵያ፣ ጅምሁርየት ግብለት አፍሪቅያ፣ ስሪላንካ፣ ስዊዘርላንድ፣ ስዊድን ወብሪጣንያ እብ መናሰበት 31ይ ዒድ ሕርየት ኤረትርያ ዲብ ሕኩመት ወሸዐብ ኤረትርያ ልእኮታት አሰናይ ነድአው። ርኢሰት ፈደራልየት ጅምሁርየት ኢትዮጵያ ሳህለ ወርቅ ዘውዴ፣ ርኢስ ጅምሁርየት ግብለት አፍሪቅያ ማታሜላ ሲሪል ራማፎዛ፣ ርኢስ ጅምሁርየት ስሪላንካ ጋታባል ራጃክፓሳ፣ መልክ ስዊድን ካርል ጉስታቭ ወመልከት ብሪጣንያ ኤሊሳቤት ካልአይት ዲባ ነድአወ ልእኮታት እግል ርኢስ ኢሳያስ አፈወርቂ ታመት ዓፍየት ወሰርገል ሽቅል፣ እግል ኤረትርያ ወሸዐበ ህዬ ረህየት ወመትቀዳም ተምነው። ርኢሰት ሳህለወርቅ ዘውዴ እብ ስሜታ ወስሜት ሕኩመት ወሸዐብ ፈደራልየት ጅምሁርየት ኢትዮጵያ እተ ለነድአተ ልእከተ፣ ዕላቀት ወመዓወነት ክልኢቱ ድወል ግዋሬ እግል ትጠወር ወትደቀብ እብ ጀሀት ዐዳ ለሀለ ገለድ ሳብት አከደት። ርኢስ ሲሪል ራማፎዛ እብ ጀሀቱ፣ ፍንጌ ኤረትርያ ወጅምሁርየት ግብለት አፍሪቅያ ለህሌት ዕላቀት መስንዮት ወሕውትነት እግል ትደቀብ እብ ጀሀት ዐዱ ለህሌት ንየት ሰኔት አከደ። ኤረትርዪን ስካን ሱዳን፣ ሞንትርያል ወዊኒፔግ ካናዳ ወዛምብያ፣ 31ይ ዒድ ሕርየት ኤረትርያ ሐበና ሕር ሕርያና እበ ትብል ስቅራት እብ ነያረት ክምሰል ዐየደው ተአመረ። ተፋሲል እሊ ከበር ምን ዓሻ እስማንዳር ልተላሌ እግልኩም። ኤረትርዪን ስካን ሱዳን ነፈር መጅልስ ስያዲ ሱዳን አሰይድ አልሃዲ እድሪስ፣ ወዚር እዕላም ወዓዳት አሰይድ ገርሃም ዐብደልቃድር፣ ሓክም አቅሊም ዳርፎር አሰይድ ሚኒ አርኮ ሚናዊ፣ እት ሱዳን ለመርከዞም ዲፕሎማሲይን፣ መስኡሊን ወወካይል ለትፈናተያ ቅዋት ሲያሰት ሱዳን ወመሳኒት ወፈተሽ ሸዐብ ኤረትርያ፣ እተ ክምሰልሁመ መስኡሊን ኤረትርዪን ተናዚም ሜርሐት ደያናት ወዐባይ ዐድ ለሐድረው እት መዲነት ከርቱም እሕትፋል ናይር ወደው። ሰፊር ዒሳ አሕመድ ዒሳ እተ አስመዐያ ከሊመት፣ ሕር ሕርያና መሳልሕ ወጠንና እንደ አድመና፣ እብ ሕሽመት ወወጠንየት ለአሽነኔና ክምሰልቱ እንደ ሐበራ፣ ተአምርተ ሐጠር፣ ስሙድ ወእስትሽሃድ ሸዐብ ኤረትርያ ላተ አምዕል ሕርያትና እግል 31ይት ኢነታ እበ ትወቀለ ሐበን ወፋሽ እግል ነዐይድ ለአቅደረውነ ፍራስ ሹሀዳና ሐምደ ወሕሽመት ትብጽሖም ቤላ። ኤረትርያ ዲብ ዐድ ወካርጅ ለነብር ሸዐብ ወሜርሒቱ እበ ወደወ መዳፍዐት ትርድት ዝያድ 50 ሰነት ለሳደፈያ ናይ ዐዳዋት ዐሚም ኪደት ቃኑን ወመኔዕ እንደ ተዐዴት፣ እት መንጠቀትነ ወዐለም ሕሽመተ ክምሰል አከደት ለሐበረ ሰፊር ዒሳ፣ እሊ ለተአክድ ቀሎት ናይላ ሸዐብ ኤረትርያ ሀለዮቱ እግል ለአክድ ለሓለፈዩ ተየልል ስዱድ ወለ ወደዩ ግድለ መሪር ክምቱ ሸርሐ። ናይ ሕሽመት ጋሻ ወዚር እዕላም ወዓዳት ሱዳን አሰይድ ገርሃም ዐብደልቃድር እብ ጀሀቱ፣ እግል ሸዐብ ወሜርሒት ኤረትርያ አሰናይክም ሐቆለ ቤላ፣ እት ተእሪካይት ዕላቀት ክልኤ ለሐዋ ድወል መትበሳጡ እንደ ሸርሐ፣ ዐዱ እስትራትጅያይት ዕላቀተ ምስል ኤረትርያ እብ ሕስር ዛይድ ክምሰል ትርእያ ወናይ አውለውየት አውለውየት ክምሰል ተህይባ አከዳ። መስኡል ሽኡን ቀድያት ጃልየት ወሸዐብ ሰፋረት ኤረትርያ አሰይድ እስማዒል ሙሰ እብ ጀሀቱ፣ ለዒድ እግል ልሰርገል ለአከድመው ጀሃት እንደ ሐመዳ፣ እት አቃሊም ገዳረፍ፣ ከሰላ፣ ፖርት ሱዳንመ ዒድ ሕርየት ናይር ክምሰል ገብአ ሐበራ። እሊ ክእነ ዲብ እንቱ፣ ጃልየት ኤረትርዪን ዲብ ዛምብያ እተ ወዴቱ ዒድ፣ ርኢስ ጃልየት አሰይድ ገብረሂወት ጴጥሮስ እተ ቀደመየ ከሊመት፣ እብ ዐውል ቃሊ ወአርወሐት ለአትአከደት ሕርየት እግል ሕፍዘት ሸዐብ ኤረትርያ አዜመ እት መዳፍዐት ክምሰል ሀለ እንዴ ሐበረ፣ እትሊ ዘበን ሐዲስ ሄራር ብና ወጠን እብ አትወቀለት እግል ልሰርገል ገለዶም ክም ጃልየት አትሐደሰ። ኤረትርዪን ስካን ሞንትርያል ወዊኒፐግ ካናዳ እብ ጀሀቶም ዲባ ወደው ዒድ ሕርየት መዳላዮም እግል ዝያድ መዳፍዐት እባ አከደው ዲባ ነያረት ክምሰል ዐየደው ምን ለአካን ለበጽሐተነ ሐብረ አትአመረት። ለዓያድ እብ ወራታት ርያደት፣ ዓዳት፣ ፈን ወዕፌ መካይን ወብዕድ በራምጃት ጋምል ዐላ። ነሐምደኪ ዓሽ ዐስማን። ዲብ እስራኤል ለነብሮ ኤረትርዪን ሐበና ሕር ሕርያና እበ ትብል ስቅራት፣ 31ይ ዒድ ሕርየት ኤረትርያ ዲብ ዮም 21 ማዮ ዐየደው። ዲበ እብ አላፍ ለልትዐለቦ መሽተርከት ለሐድረው ዲበ መናሰበት፣ መስኡል ሽኡን ተንፊዝየት ሰፋረት ኤረትርያ ዲብ እስራኤል አሰይድ ሰለሞን ክንፌ እተ ለቀደመየ ከሊመት፣ ሸዐብ ኤረትርያ ሕርየቱ እግል ለአምጽእ ወለአድምን ለደፍዐየ ዐውል ቃሊ እንዴ ዘክረ፣ ገማለትለ ዒድ ሕርየት ምን እሊ ክምሰል ትትበገስ ሸርሐ። እብ ስሜትለ ጃልየት ከሊመት ለአስምዐ መምህር ዘርእዝጊ ጎይትኦም እብ ጀሀቱ፣ ለዒድ ምስል ዐዶም ወሕኩመቶም ለቦም ተ ዕላቀት ለለርኤ ምህም በራምጃት ወጠን ለሸምል ክምሰልቱ ዲብ ለሐብር፣ ውሕደቶም እንዴ አተረደው እግል ዝያድ መዳፍዐት ምኖም ለልጠለብ ክምሰል ለአተሞ አከደ። ለዒድ ዲብ እስራኤል እበ ነብሮ ሸባብ ለቄመተ ፍርቀት ዓዳት መዳፍዐት ወምን ኦሮባ ለመጽአው ሙሲቅይን ወሔልየት እበ ቀደመዉ በራምጃት ጋምል ክምሰል ዐለ ተአመረ። እት ምዴርየት ዐራዛ ዲብ 31ይት ሰነት ዒድ ሕርየት ለአትዳለ መአሰሳት ከደማት እጅትማዕየት ለዐለ እግሎም መሐገዝ እንዴ ባልሐ፣ ዲብ መናበረቶም መርሀዮ ክምሰል አምጽአ እግሎም ስካን ሸርሐው። ህቶም እግል ኤሪና እተ ለሀበወ ሐብሬ፣ ሐቆ ሕርየት ሕኩመት ኤረትርያ አውለውየት እንዴ ሀበቱ ለሸቄት ዲቡ በራምጅ ከደማት ተዕሊም፣ ዓፍየት፣ ማይ፣ ተለፎናት፣ መዋሰላት ወከህረበት ክምሰል ትሸቀ እግሎም ሐበረው። ረአዮም ለሀበው ስካን መሐገዝ ማይ አግደ መታክል ጋብእ እቶም ክምሰል ዐለ ዲብ ለሐብሮ፣ ሕኩመት ኤረትርያ እበ በኔተ ብንየት ተሕትየት ከዛናት ወለአዳሌቱ መሻሬዕ ማይ፣ እትሊ ወክድ ጎና ማይ ጽሩይ ሰቱ ክምሰል ህለው አብርሀው። ምን ሰነት 2018 መትነፋት ናይ 24 ሳዐት ከደማት ከህረበት ጋብአም ክምሰል ህለው እንዴ ሐበረው ህዬ፣ ዲብ ጠወሮት ወራታት እጅትማዕየት ወእቅትሳድ ዶር ዐቢ ተአገደ ክምሰል ህሌት አፍሀመው። ሙዲር ለምዴርየት አሰይድ ርእሶም ሀይለማርያም እብ ጀሀቱ፣ እትሊ ወክድ ጎና 45 መአሰሳት ተዕሊም ወሰብዕ መአሰሰት ዓፍየት እንዴ ትበነያ ክድመት ለሀይበ ክምሰል ህለያ፣ 59 ደገጊት ህዬ መትነፋት ናይ 24 ሳዐት ጣቀት ከህረበት ጸሓይ ጋብአም ክምሰል ህለው አብርሀ። እስትራተጅያይ ከጥ መዋሰላት መንደፈረ ባርንቶ ምስለ ዱሉይ ለሀለ ከደማት እንዴ ትወሰከ፣ መስተቅበል ናይለ ምዴርየት ባሪህ ክምሰልቱ ዲብ ለአክድ ህዬ፣ እግል ሕዮ ከርብ ለዐለ ዕጨይ እብ ከህረበት ሰበት በደላ፣ ዲብ ሕፍዘት ማይ፣ ዲብ ሕፍዘት ዕጨይ ዶር ሰኒ ለአገደ ክምሰል ሀለ ወደሐ። ምዴርየት ዐራዛ ዝያድ 90 ምእታይት እብ ሐርስ ወርዕዮ ለልትናበር ሐድ 88 አልፍ ሸዐብ ነብራ። እስብዳልየት አፍዐበት ዲበ ሐልፈያ ሰኖታት ሕርየት እብ ፍንቲት ህዬ እትለን ሰለስ ሰነት ዲብ መቅደረት አዳመ ምን ገብእ ወአላት እበ ገብአት እግለ ክስአት ረአስማል ዲብ ክደማተ ዐቦት ተርኤ ክምሰል ህሌት ሸርሐ። መስኡል እዳረት ወማልየት ናይለ እስብዳልየት አሰይድ ሙሉጌተ ጸጋይ እተ ሀበየ ሐብሬ፣ ዲብ ረአስለ ልሙድ ወራታት ክድመት ዐመልያት፣ ሕክምነ ዕንታት ወአንያብ አንበቶቱ፣ ወዓሉቅ መርዒት ፍንቱይ ለረክቦ እቱ ቅስም ሰበት ዳላ፣ እሊ ዲብ ስካን ወመትነፍዐት መርሀዮ ክምሰል አምጽአ ወደሐ። መቅደረት አዳም እበ ከስስ እተ ሀበየ ሐብሬ ህዬ፣ ዐደድ ደካትረ ምን ክልኦት ዲብ ስስ ክምሰል ትወቀለ፣ ዐደድ ኔርሳት ወብዕዳም ሰብ ምህነት ህዬ 85 ክምሰል በጽሐ እንዴ ሐበረ፣ እሊ ዲብ ሰርገል ወበቃዐት ለልትሀየብ ከደማት ዶር ዐቢ ክምሰል ቡ አፍሀመ። ዲብ ደንጎበ አሰይድ ሙሉጌታ ብንየት ተሕትየት እግል ትስኔ ወወሱክ ቅረፍ ሽቅል እግል ልትበኔ ለአፈግረ በራምጅ፣ ዲብ ወክድ ቅሩብ እግል ለአንብት መዳሊት ጋብእ ክምሰል ሀለ ዲብ ለሐብር፣ እሊመ ዲበ ልትሀየብ ከደማት መስለሐት ዐባይ ክምሰል ትትሰአ ምኑ አፍሀመ። እት ምዴርየት አፍዐበት ሐቴ እስብዳልየት፣ ሐቴ ዕያደት ዐባይ፣ ክልኤ ዕያዳት ነኣይሽ ወክልኤ ንቅጠት ዓፍየት ክድመት ለሀይበ ክምሰል ህለያ፣ ፍድኢት አጀኒት ህዬ 98 ምእታይት ክምሰል በጽሐት ለረከብናሀ ሐብሬ ተአፍህም። ዮም ዲብ መራክዝ ፍሑስ አቅሊም ምግብ እበ ገአ ፍሑሳት ላቦራቶሪ ኦሮት መዋጥን ምን ሰምበል ቫይረስ ኮሮና ክምሰል ረክበዩ ተአከደ። እሊ ክእነ ዲብ እንቱ ቫይረስ ኮሮና እንደ ረክበዮም ከዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐት ክልኦት መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም 9756 ባጽሕ ሀላ። 9646 ምን እሎም እንደ ሐየው ለሳርሐው፣ 103 ለትወፈው፣ ሰቦዕ ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 25 ማዮ ሰነት 2022። እት አቅሊም ምግብ፣ መሕበር ወጠን ሸባብ ወደረሰ ኤረትርያ እተ ነዘመዩ ተእሂል ለሻረከው 3427 ሸባባት ዲብ ዮም 21 ማዮ ደሐረው። እሊ ዲብ ወቀሎት ፈሀም ለረከዘ ተእሂል፣ ፊተውራሪ፣ ሕመረት ወምግበይት ደረጀት ካድር ለአከምክም ዲብ ገብእ፣ 1853 ምነ እተ ተእሂል ለሻረከው አንሳት ተን። ዲብ ዓደትለ መድሐራት፣ መስኡል መሕበር ወጠን ሸባብ ወደረሰ አቅሊም ምግብ አሰይድ ሳምሶም ክፍሌ እተ ቀደመየ ከሊመት፣ ሸባብ ደረሰ ዓዳቶም፣ ታሪኮም ወጅንስየቶም እንደ አመረው፣ እግላ ምኖም እግል ልሽነኖ ወልትሐበኖ እቡ ለትፈናተ ተእሂል፣ ሰሚናራት፣ አትፋዝዖት ወበራምጅ አውረሶት ገብእ ክምሰል ጸንሐ እንደ ሐበረ፣ ለደርሰው ዲብ ስናቶም ቅየም ሰኒ እግል ለዐዱ አትፋቀደ። ሓክም አቅሊም ምግብ አሰይድ ፍስሃዬ ሀይሌ እብ ጀህቱ፣ ዲብ ምህሮ እንደ ተረድና ሕዴና እብ ዳርሳምነ ነአትባዝሑ ዲብ ልብል፣ ሸባብ እብ እማነት ለትሰለመወ ወጠን እብ ምህሮ ወሽቅል ዲበ ትወቀለት ደረጀት እግል ለአብጽሕወ መስኢት ክምሰል ገብእ ቶም ሸርሐ። እተ መናሰበት መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩስፍ ሳይቅ ወርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን ሓድራም ዐለው። ስካን እዳረት ደዋይሕ ባቅላ ምዴርየት ናቅፋ፣ ዲብ ሕፍዘት ማይ ወትርበት እተ ክምሰልሁመ አስነዮት ከጥ መዋሰላት ኬዋ ድየ ክምሰል ከስአው ተአመረ። መስኡል እዳረት ደዋይሕ አሰይድ ሳልሕ ዑስማን እግል ኤሪና እተ ለሀበየ ሐብሬ፣ ዲበ ሐልፈው አርበዕ ወሬሕ፣ ስካን ስስ ደገጊት እበ ወደወ ኬዋ 90 ምትር ሙከዐብ አክረት፣ ዝያድ 10 ኪሎ ምትር አሽርዐት ወ8 ኪሎ ምትር ገበይ ክምሰል አስነው ወድሐ። ምሽተርከት እብ ጀህቶም ለእሉ ሸቁ ህለው አክረት ወአሽርዐት ዓያን ማዮም ምን መርግ እግል ለአድሕን ወርዝቅ ዕጨይ ወአስዐር እግል ልትሐፈድ ክምሰል ሰደ እንደ ሐበረው፣ እበ ትወቀለት ክምሰል ለአተላልዉ አከደው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ድወል ምውዳቅ ጸሓይ ዲብ ቅድየት ዩክሬን ውሕደት ክምሰል አለበን ርኢስ ቭሎድሚር ዜሌንስኪ አትዐገበ። ለድወል እግል ዩክሬን ለትገብእ ሰዳይት ዐስከርየት ወዐዱ ዲብ ሕልፍ ቅብለት አትላንቲክ ኔቶ እግል ትእቴ ለትኤተነ በራምጅ ሕድ እግል ልትለየ ዲቡ ክምሰል ኢቀድረያ ርኢስ ዜሌንስኪ ዮም 25 ማዮ ሐበረ። እሊ ክእነ ዲብ እንቱ፣ ለሱድፍት ህሌት ተየልል ዐስከሪ እግል ልትሀወን ምስል ርኢስ ቭላድሚር ፑቲን እምበል በዐል ምግብ ወመዜርናይት ጀሀት እግል ልህደግ ክምሰል ለሐዜ አትአመረ። ድወል ምውዳቅ ጸሓይ እብ ዓመት አሜሪከ ህዬ እብ ፍንቲት እግል ዩክሬን ሰዳይት ዲብ ወድያ፣ እብ ቀሊል ዲበ ኢትፈግር ምኑ ደግሽ ዐስከሪ ክምሰል ሸመያሀ ልትሸራሕ። አግደ ሀደፍ ሐርብ ዩክሬን፣ ሩስያ ዲብ ከርዶን ዐስከርየት እግል አተዮት እብ ድወል ምውዳቅ ጸሓይ ለትሀንደሰ ከይናት ክምሰልቱ ልትሀደግ። ከደማት ዓፍየት አፍጋኒስታን እብ ሰበብ መሐገዝ ሜዛንየት ዲብ ከርብ፣ አሜሪካ ጅምድቱ ለህሌት ማል ናይለ ደውለት እግል ተሀብ ኢቀዲራ፣ ምን ብዝሓት ድወል መትቃዋም ሳድፋ ክምሰል ሀላ ትሸርሐ። አሜሪካ እግለ መደት 20 ሰነት ዲብ አፍጋኒስታን ለወዴቱ ሐምላት ደማር ዐስከርየት፣ ሐድ 9 ቢልዮን ዶላር ማል ናይለ ዐድ ጅምድቱ ክምሰል ህሌት ልትአመር። ርኢስ ጆ ባይደን ለማል እግል ልጠልቁ ለአትቀደመት ዲቡ ሊካ ምነ እንደ አምሸሻ፣ ሰሩ እግል አረይ ናይለ ዲብ ሰብተምበር ሰነት 2001 ዲብ መዲነት ኒውዮርክ ለገብአ ህጁም ተዕዊድ እግል ልትደፈዕ ክምሰልቱ ሐበሮቱ። ብዝሓት ጀሃት እት ቅጹብ ለሀለ ጋር ቱ። አሜሪካ ዲብ አፍጋኒስታን ትወዲ ለጸንሐት ሐምላት ዐስከርየት እብ ዐውተ ጣሊባን ዲብ ክፍለት ሰነት 2021 ክምሰል ተመ፣ ምናተ ሽንርቡ እብ ቀላል ለአትሐየ ክምሰል ኢትመስል ለደውለት ምን ቅሩብ ለደሉ ስያስይን ሸርሖ። ሐምላት ካርጅ እበ ሰበበዩ መሻክል አምን ወዐስከርየት ዝያድ ሰር ምን ሸዕብ አፍጋኒስታን መታክያይ ራድኢት ዋዲሁ ክምሰል ሀላ ለተቃሪር እብ ተውሳክ ለአፍህም። ቻይና ወሩስያ ማሌ 24 ማዮ ናይ ሕበር ተድሪብ ዐስከሪ ክምሰል ወደያ ወቁላም ሰብ ሰልጠት ክልኤ ለደውለት አተመረው። ክም ክፋል ናይለ ተድሪብ፣ ክልኤ ለደውለት አስልሐት ነወዊ ለልትዳሌ ዲበን ጣኢራት ሐርብ ዲብ ጀው፣ ማይ ወበሐር ግብለት ቻይና ክምሰል አትዐሰሰያ ትሸርሐ። ውዛረት ድፋዕ ሩስያ ለተድሪብ አተላላይ ናይላ አምን መንጠቀት ኢንዶ ፓሲፊክ እግል ተአድምን ለትወድዩ ወራታት መዓወነት ክምሰልቱ ሐበረት። ምናተ እሊ ተድሪብ አሜሪካ ዲበ መንጠቀት ለባቱ ተእሲር እግል ተዓቤ ትትባደር እቱ ለህሌት ክምሰልቱ መሐልሊን ስያሰት ሸርሖ። ሩስያ ወቻይና ናይ ሕበር ተድሪብ ዐስከሪ ወድየ ለህለያ ሰልፈን ክምሰል ኢኮን፣ ሐርብ ዩክሬን ምን ለአነብት ላኪን እሊ ተድሪብ ሕበር ናይ ሰልፍ ክምሰልቱመ እሙር ህላ። ሐይሳም ወሐይሳት አክባር ቀደም አተምም፣ ርእስ አክባር ግድገም እግልኩም። ልእኮታት አሰናይ ምን ለትፈናተው ድወል ሜርሐት ድወል ልተላለ ህላ። ዒድ ሕርየት ኤረትርያ ዲብ ለትፈናተየ ድወል እብ ነያረት ልትዐየድ። እስብዳልየት አፍዐበት ከደማታ ዐቦት ክምሰል አርአት ሸርሐ። ድወል ምውዳቅ ጸሓይ ዲብ ቀድየት ዩክሬን ውሕደት ክምሰል አለበን ርኢስ ዘለንስኪ አትዐገበ። አሜሪከ ለጀመደቱ አምዋል አፍጋኒስታን ዲብ መጃል ዓፍየት እግል ልውዓል ሊካት ቀደመት። ቻይና ወሩስያ ናይ ሕበር ተድሪብ ዐስከሪ ዋድያ ክምሰል ህለያ አትአመረያ። ከሐይሳም ወሐይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። በኪት አያም ዒድ ሕርየት ደሐን መየው።